ນີ້ ສຸດທ້າຍບັກປູຕິນມັນຈະເສຍໃຫ້ຢູເຄຣນແນ່ນອນ 1000%. ທຸກວັນນີ້ມັນເສຍແລ້ວ ເພາະວ່າຢູ່ໃນຣັດເຊຍນັ້ນ ທະຫານຕົວເອງສູ້ກັນເອງແລ້ວ. ພວກຢາກໄປແນວໜ້າ ເຂົາໄປແລ້ວບໍ່ມີອາຫານໃຫ້ເຂົາກິນ ບໍ່ມີອາວຸດໃຫ້ເຂົາ ສົ່ງເຂົາໄປຕາຍ. ເຂົາຢາກກັບພັດຍິງເຂົາ ໃຫ້ທະຫານເຊເຊນຍິງເຂົາ. ດຽວນີ້ເຂົາຕອບໂຕ້ທະຫານເຊເຊນ ເຂົາຍິງຄືນ. ເຂົາຍິງຄືນໃດ໋ ທະຫານປູຕິນສູ້ກັນເອງບາດນີ້ພີ່ນ້ອງ. ເຫັນບໍ່ລະ? ເຫັນບໍ່ລະ ທັນສະໄໝນະ? ເວນກຳຕາມສະໜອງບັກປູຕິນທີລະໜ້ອຍ ທີລະໜ້ອຍ. ຜູ້ລຸກລານກາຍເປັນຜູ້ພ່າຍແພ້ພີ່ນ້ອງ. ຄິດເອົາ. ແລະ ສົງຄາມໃນຣັດເຊຍນັ້ນ ຕອນນີ້ປູຕິນຈ່າຍໜັກແລ້ວ ນ້ຳມັນເບິດກ້ຽງ. ສະບາຍດີ ພາຍສີ ກັນລະຍາ. ສະຫວັດດີຄັບ. ພ່າຍແພ້ແນ່ນອນພີ່ນ້ອງ. ໂລກເຂົາລືມໄປແລ້ວ. ບັກປູຕິນເສຍທັບ ພ່າຍແພ້ໄປແລ້ວ ກຳຂອງມັນ. ແລະ ພວກນິຍົມຣັດເຊຍໃນໄທ ໃນລາວ ໃນເອເຊຍນີ້ນະ ຄິດກັນໃໝ່ຊະ. ສ່ວນຫຼາຍກໍແມ່ນພີ່ນ້ອງຄົນໄທທີ່ອອກຂ່າວສະໜັບສະໜູນບັກປູຕິນ ຕໍ່ຕ້ານອາເມລິກາ ນິຍົມຣັດເຊຍ ນິຍົມຈີນຫັ້ນນະ. ຄິດໃໝ່ຊະເດີພວກເຈົ້າເດີ ຄິດໃໝ່ເດີ. ໂລກນີ້ນະ ເຂົາໜີຈາກຜະເດັດການ ພວກເຈົ້າຢາກເປັນຜະເດັດການ. ຖາມວ່າຄົນໄທທັງໝົດປະເທດເນີ້ຍ รักเผด็จการไหม ชอบเผด็จการไหมครับ ถามคนลาวด้วย ພວກທ່ານມັກຜະເດັດການ ຊອບຜະເດັດການເນາະ ຄົນລາວເນາະ. ປະເທດຈົນແບບນີ້ ປະເທດທຸກແບບນີ້ ຍ້ອນຫຍັງ? ຍ້ອນເປັນຜະເດັດການ. ຖ້າເປັນປະຊາທິປະໄຕຈະບໍ່ເປັນແບບນີ້ໃດ໋. ຂອບໃຈເດີ JP ເດີ. ຖາມວ່າຄົນໄທທັງປະເທດ รักเผด็จการไหมครับ ຄຳຕອບຄືໄມ່ນະ. ຕາມທີ່ຜົມຮູ້ມານີ້ ຄົນໄທໄມ່ຊອບເຜດັດການ. ແລ້ວທຳໄມຄົນສ່ວນໜຶ່ງ ນັກຂ່າວອີກສ່ວນໜຶ່ງຈຳນວນມາກ ນັກວິຊາການຈຳນວນມາກ ທຳໄມຈຶ່ງຕໍ່ຕ້ານອາເມລິກາ ຕໍ່ຕ້ານໂລກເສລີ ຕໍ່ຕ້ານປະຊາທິປະໄຕລະ? ທຳໄມຈະຫັນໄປສະໜັບສະໜູນ ຫັນໄປຍົກຍໍປໍປັ້ນວ່າ ສີຈິ້ນຜິງ ແລະ ປູຕິນເປັນຖືກຕ້ອງ? ຄິດເບິ່ງດູ ຄິດເບິ່ງ. ທ່ານຢາກເປັນເກົາຫຼີເໜືອ? ທ່ານຊອບເກົາຫຼີເໜືອໄໝ? ສີຈິ້ນຜິງນັ້ນເປັນໃຄ? ສີຈິ້ນຜິງນັ້ນກໍເປັນຜະເດັດການ. ເຂົາສ້າງໃຄຂຶ້ນມາ? ເຂົາກໍສ້າງລັດທິຄອມມິວນິດຜະເດັດການຂຶ້ນມາ. ເຂົາສ້າງໃຜອີກ? ເຂົາກໍສ້າງບັກກິມນັ້ນແຫຼະຂຶ້ນມາ. ເຂົາໂຄລນນິງ ເຂົາໂຄລນນິງບັກກິມຂຶ້ນມາ ໃຫ້ມັນເປັນລະບອບຂັດຂວາງໂລກ ໃຫ້ມັນເປັນອັນຕະລາຍຕໍ່ເກົາຫຼີໃຕ້. ມາດູສິ ເຮົາໄມ່ຕ້ອງດູໄກນະ ຄົນເກົາຫຼີເໜືອລຳບາກກາກກຳ ທຸກຍາກປາກໝອງ. ຄົນເກົາຫຼີໃຕ້ກ້າວໜ້າຈະເລີນ ພັດທະນາສິ່ງຜະລິດຕ່າງໆ ເສດຖະກິດດີ. ສະບາຍດີບີບຸນ ເຫັນໄໝ? ປະເທດເກົາຫຼີໃຕ້ ຄົນຊາດດຽວກັນ ໃນຊາດດຽວກັນນີ້ນະ ແລ້ວເປັນຫຍັງເກົາຫຼີໃຕ້ເຂົາຜະລິດໄດ້? ອາວຸດກໍຜະລິດໄດ້ ລົດຖັງກໍຜະລິດໄດ້ ເສດຖະກິດກໍດີ ງານກໍດີ ເທັກໂນໂລຢີກໍດີ ຄົນຊາດດຽວກັນນະ. ແລ້ວທຳໄມເກົາຫຼີເໜືອ ປະຊາຊົນຖືກກົດຂີ່ຂົ່ມເຫງ ລຳບາກ ທຸກຍາກ ປາກໝອງ ຍາກຈົນ ອະໄລກໍທຳໄມ່ໄດ້ ທຳໄດ້ແຕ່ແຄ່ອາວຸດນິວເຄລຍ ຈະເອົາໄປຂ້າໃຄລະ? ເຫັນບໍ່ລະ? ຄົນໄທຊ່ອງປະຊາທິປະໄຕໄມ່ຊອບຜະເດັດການ ຕໍ່ຕ້ານຜະເດັດການຕະຫຼອດການຄັບ. ນັ້ນ ເຫັນບໍ່? ນ້ອງທະນາພອນວ່າຄົນໄທສ່ວນໃຫຍ່ໄມ່ຊອບຜະເດັດການ. ດັ່ງນັ້ນພວກຊອບຜະເດັດການຄືໃຄ? ຄືພວກບ້າອຳນາດ, ຄືພວກອຳນາດນິຍົມ. ນັ້ນນະ ເຮົາກໍຕ້ອງຕໍ່ຕ້ານພວກນີ້ແຫຼະ. ເຮົາຕໍ່ຕ້ານພວກອຳນາດນິຍົມນີ້ແຫຼະ. ເຮົາຕໍ່ຕ້ານອຳນາດຜະເດັດການບັກອັນນີ້ ບັກກິມນີ້ແຫຼະ, ບັກສີນີ້ແຫຼະ. ແຕ່ແມ່ນໃຜສ້າງບັກກິມ? ແມ່ນບັກສີ. ຂ່າວລ່າສຸດ ສີຈິ້ນຜິງໄປຢ້ຽມຜູ້ນຳເກົາຫຼີເໜືອ ນັ້ນແຫຼະ ມັນສ້າງມາໂດຍມືມັນ. ນັ້ນແຫຼະ ມັນສ້າງຂຶ້ນມາ, ມັນໃຫ້ຄົນເກົາຫຼີເໜືອຕ້ອງທຸກຍາກລຳບາກ, ມັນແບ່ງປະເທດເຂົາໃຫ້ເປັນເໜືອໃຕ້, ໃຫ້ເປັນຄອມມູນິດ. ຖ້າເປັນປະຊາທິປະໄຕ ມັນກໍເປັນປະເທດດຽວນີ້. ດູສິ ປະເທດເຢຍລະມັນ, ໄມ່ຕ້ອງໄປດູທີ່ອື່ນ. ເຢຍລະມັນຈາກຄອມມູນິດຍາກຈົນ ລວມກັນເຂົ້າເປັນປະເທດເສລີ ແລ້ວຈະເລີນໄໝລະ? ຈະເລີນບໍ່ລະ? ເຢຍລະມັນຕາເວັນອອກກັບເຢຍລະມັນຕາເວັນຕົກເຂົ້າກັນ, ຍອມລົດລະຖິ້ມລະບອບຜະເດັດການຄອມມູນິດທີ່ໂປຕີນເອົາມາຢຽດຢັດໃຫ້, ທີ່ພວກຣັດເຊຍເອົາມາຢຽດຢັດໃຫ້. ແລ້ວຄົນເຢຍລະມັນເຂົາຈະເລີນໄໝ? ເຂົາຈະເລີນຄັບ. ລັດທິຄອມມູນິດທີ່ພວກໂຊວຽດ ທີ່ພວກຈີນຍັດຢຽດໃຫ້ຄົນເກົາຫຼີເໜືອ, ຖ້າວັນໜຶ່ງບັກກິມຕາຍໄປດັບໝົດຄອບຄົວ, ນິວເຄລຍຖືກຫົວມັນ, ແລ້ວຄົນເກົາຫຼີເໜືອເກົາຫຼີໃຕ້ເຂົາເຂົ້າກັນ, ເຂົາຈະມີຄວາມສຸກໄໝ? ມີຄວາມສຸກຄັບ, ແນ່ນອນ. ຖາມວ່າຄົນລາວ, ບັກທອງລຸນຕາຍ, ບັກສອນໄຊຕາຍ, ດັບເບິດໂຄດມັນ, ຄົນລາວເຂົ້າກັນມີຄວາມສຸກໄໝ? ມີຄວາມສຸກແນ່ນອນ. ນີ້ ຈະເລີນແນ່ນອນ. ລາວໃນກັບລາວນອກຊິພາກັນສ້າງປະເທດໃຫ້ຈະເລີນແນ່ນອນ. ນີ້ ດັ່ງນັ້ນພີ່ນ້ອງ, ເຮົາເຫັນແລ້ວວ່າ ຄອມມູນິດນີ້ເຮັດໃຫ້ຄົນຍາກຈົນ, ເຮັດໃຫ້ຄົນແຕກແຍກ, ເຮັດໃຫ້ຄົນເສຍຫາຍ, ເຮັດໃຫ້ຄົນເສຍໂອກາດ. ປະເທດເຢຍລະມັນເຂົາກໍເສຍໂອກາດນານພໍສົມຄວນ, ແຕ່ຕອນນີ້ເຢຍລະມັນເສດຖະກິດເປັນໃຫຍ່, ຄົນດີຂຶ້ນ, ຈະເລີນຂຶ້ນ, ສະດວກສະບາຍຂຶ້ນ, ມີຄວາມສຸກຂຶ້ນ, ເຫັນໄໝ? ແຕກຕ່າງບໍ່ລະ? ແຕ່ປະເທດລາວນີ້ 50 ປີຢູ່ໃຕ້ການນຳຂອງຄອມມູນິດ, ລ້າຫຼັງລົງ, ທຸກຍາກລົງ, ຄົນຕ້ອງໄປຕາຍຢູ່ໃນຖ້ຳ, ຢູ່ດີໆກໍເຂົ້າໄປຕາຍຢູ່ໃນຖ້ຳ. ເຂົ້າໄປຂຸດໄປຊອກໄປຈົກໄປລັກຊັບສົມບັດ, ເຂົ້າໄປຮັບຈ້າງ. ຈາກປະເທດລາວຈະເລີນຮຸ່ງເຮືອງແຕ່ກ່ອນ, ມີຢູ່ມີກິນ, ມີເຂົ້າໃນນາປາໃນນ້ຳ, ປະຊາຊົນຢູ່ດີກິນດີ, ບໍ່ມີໃຜມາກົດຂີ່ຂົ່ມເຫງ. ທຸກວັນນີ້ພັກລັດຢຽບປາກຄົນລາວໄວ້. ບໍ່ໃຫ້ປາກ, ບໍ່ໃຫ້ເວົ້າ, ບໍ່ໃຫ້ວ່າ, ບໍ່ໃຫ້ຕີ, ບໍ່ໃຫ້ຕ້ອງ. ເຫັນແລ້ວບໍ່ພວກເຈົ້າ? ເຈົ້າເຫັນແລ້ວບໍ່ຄວາມຈິງ? ນີ້ແຫຼະຄືຄວາມຈິງ. ດັ່ງນັ້ນພີ່ນ້ອງ, ທຸກສິ່ງທຸກຢ່າງໃນໂລກນີ້, ອາເມລິກາ, ຜູ້ໃດຊິກຽດ, ຜູ້ໃດຊິຊັງອາເມລິກາ, ແຕ່ອາເມລິກາເຂົາບໍ່ໄດ້ໄປຊັງຄົນໄທໃດ໋, ອາເມລິກາເດີ. ພີ່ນ້ອງຄົນໄທຈຳເອົາໄວ້, ອາເມລິກາໄມ່ໄດ້ເຄີຍຊັງຄົນໄທ, ໄມ່ໄດ້ເຄີຍກຽດຄົນໄທເລີຍ. ອາເມລິກາເຂົາຖືວ່າຄົນໄທນີ້ເປັນພັນທະມິດ, ແຕ່ເຂົາໄມ່ໄວ້ໃຈພວກຜະເດັດການ. ເຂົາໄມ່ໄວ້ໃຈທີ່ຈີນເຂົ້າມາແຊກແຊງໃນປະເທດໄທ. ເຂົາລະມັດລະວັງ, ເຂົາລະແວງ, ແຕ່ເຂົາໄມ່ໄດ້ກຽດນະ. ຄົນເດີມ ສະຫວັດດີຄັບ. ຄົນໄທຕອນນີ້ຮູ້ສັດຕູຈິງມາກຂຶ້ນທຸກວັນແລ້ວ. ຄົນທີ່ຊອບແຊກແຊງແຖວບ້ານເຮົາຄືຈີນ ເປັນຕົວທີ່ອັນຕະລາຍອັນດັບໜຶ່ງ. ຂອບຄຸນມາກຄັບ. ຄົນເດີມ ສ.ສະຫຍາມ ຂອບຄຸນມາກຄັບ. ລຸງກໍບອກມາຕັ້ງນານແລ້ວ, ອັນຕະລາຍທີ່ສຸດໄມ່ໃຊ່ອາເມລິການະ. ຄົນອາເມລິກາເຂົາໄມ່ໄດ້ເຄີຍຄິດເປັນປໍລະປັກກັບຄົນໄທນະ, ເຂົາຊອບຄົນໄທມາກ. ເຂົາ love Thailand ນະ ຄົນອາເມລິການະ ຜົມຈະບອກໃຫ້ ຄົນເສລີນີ້ເຂົາຮັກປະເທດໄທນະ ເຂົາຮັກມາກໆເລີຍແຫຼະ ເຂົາຮັກເອເຊຍ ເຂົາຮັກອາຫານໄທ ເຂົາຮັກອາຫານເອເຊຍ ແຕ່ທຳໄມ ຄົນຈີນບາງຄົນເຂົາກໍຮັກອາເມລິກາ ເຂົາຢາກມາຢູ່ອາເມລິກາ ແຕ່ທຳໄມຈີນບາງພວກ ຢາກໃຫ້ປະເທດຈີນມາຄອບຄອງປະເທດໄທ ຢາກໃຫ້ຈີນນີ້ຢູ່ມີອຳນາດໃນພູມິພາກເອເຊຍນີ້? ເຂົາບອກວ່າເຂົາຈະປອດໄພ. ຂ້າພະເຈົ້າຈະບອກເລີຍວ່າ ຖ້າຈີນມາຄຸມເອເຊຍ ຄຸມລາວ ຄຸມຂະເໝນ ຄຸມໄທ ຄຸມເບິດອິນໂດຈີນນີ້ ພີ່ນ້ອງຄິດວ່າມັນຊິດີຫວາ? ພີ່ນ້ອງຄົນໄທຄິດດູນະຄັບ ຖ້າອຳນາດອິດທິພົນຂອງຈີນ ຂະໜາດປະເທດເກົາຫຼີໃຕ້ນະ ເຂົາແຄ່ນິດດຽວເຄິ່ງດຽວ ເຂົາຍັງໄມ່ເອົາກັບຈີນນະ. ຂະໜາດປະເທດຍີ່ປຸ່ນເປັນເກາະເປັນດອນ ເຂົາກໍໄມ່ເອົາຈີນນະ. ຂະໜາດຟີລິບປິນ ບັກດູເຕີເຕ້ ຢາກໄປເປັນຈີນ ເລຍຈີນ ສຸດທ້າຍເປັນແນວໃດ? ໄປນອນຢູ່ຄຸກແມ່ນບໍ່? ເຫັນໄໝ? ເຫັນແລ້ວບໍ່ລະ? ໂລກຈັບໄປເຂົ້າຄຸກ ໄປຂັງຄຸກຢູ່ໃສ? ຢູ່ສານໂລກ. ແລ້ວບັກຟີລິບປິນກໍບໍ່ເອົາ. ຖາມວ່າບັກຫວຽດນາມເດ? ບັກຫວຽດນາມກໍບໍ່ເອົາຈີນ ພີ່ນ້ອງ. ບັກຫວຽດນາມກໍແສນແສບ ຮູ້ຈັກວ່າຈີນນີ້ຄອບຄອງຫວຽດນາມມາ 1000 ປີ. ມັນເຈັບແສບກັບຈີນນີ້ 1000 ປີເດ້ ພີ່ນ້ອງເອີຍ. ບໍ່ແມ່ນໜ້ອຍເດ້ ຈົນບໍ່ມີປະເທດເດ້. ຫວຽດນາມນີ້ນະ ແຕກມາແຕ່ເມືອງຈີນນີ້ນະ ເຫຼືອເທົ່ານີ້ແຫຼະ. ມັນເປັນສັດຕູນຳເບີໜຶ່ງແຫຼະ. ໜັກໄປກວ່າລາວອີກ ຈີນກັບລາວກັບຫວຽດນາມນີ້ນະ. ດັ່ງນັ້ນພີ່ນ້ອງ ຈີນໃຕ້ລັດທິຄອມມິວນິດເປັນອັນຕະລາຍພີ່ນ້ອງ ເປັນອັນຕະລາຍຕໍ່ພູມິພາກອິນໂດຈີນເຮົານີ້ນະ. ຖ້າບໍ່ມີອາເມລິການະ ພວກທ່ານຄິດວ່າພວກທ່ານຊິສະໜຸກແບບນີ້ຫວາ? ພວກທ່ານຊິປອດໄພແບບນີ້ຫວາ? ປະເທດໄທກໍເອົາບໍ່ຢູ່ ປະເທດໄທຄົນດຽວເອົາຈີນບໍ່ຢູ່ໃດ໋. ຈີນຈະລາມໃສ່ພະມ້າ ຈີນຈະລາມໃສ່ໄທ ຈີນຈະລາມໃສ່ລາວເບິດ ຈະຄອບງຳເບິດເລີຍແຫຼະພີ່ນ້ອງ. ຕີງບໍ່ໄດ້. ຖ້າຈີນມັນວາງຊ່ອງແຄບມາລາກາ ມັນຍຶດໄດ້ນະ ມັນຍຶດຊ່ອງໄທໄວ້ໄດ້ນະ ເບິດເລີຍ. ອາເມລິກາກໍໄປບໍ່ໄດ້ ອາເມລິກາເຂົາກໍຖິ້ມ ເຂົາຖິ້ມເດ້. ແຕ່ຕອນນີ້ເຂົາຍັງບໍ່ຖິ້ມຫັ້ນນະ ເຂົາຍັງເປັນຫ່ວງປະເທດໄທ ເຂົາຍັງເປັນຫ່ວງປະເທດລາວ ເຂົາຍັງເປັນຫ່ວງຂະເໝນ ເຂົາຍັງເປັນຫ່ວງຫວຽດນາມ ເຂົາຍັງເປັນຫ່ວງເກົາຫຼີເໜືອ ເກົາຫຼີໃຕ້ ເຂົາຍັງເປັນຫ່ວງຍີ່ປຸ່ນ ເຂົາຍັງເປັນຫ່ວງຟີລິບປິນ. ເຂົາຖືວ່າຍັງເປັນພັນທະມິດ ຍັງເປັນອາລາຍຢູ່. ດັ່ງນັ້ນເປົ້າໝາຍຂອງເຂົາຄືອິນໂດປາຊີຟິກ ຈະຕ້ອງຟຣີດອມ ຟຣີດອມດ້ານການເດີນເຮືອ ຟຣີດອມນາວິເກຊັນ ແມ່ນບໍ່ລະ? ຟຣີດອມແອນເດໂມຄຣາຊີນີ້ເຂົາຍັງສືບຕໍ່ຢູ່. ແຕ່ຈະສຳເລັດຫຼືບໍ່ສຳເລັດໃນລະບອບຂອງໃຜ ໃນອຳນາດຂອງໃຜ? ໂດນັລ ທຣຳຈະເຮັດໄດ້ບໍ່? ແລະຕໍ່ໄປຈະເຮັດໄດ້ບໍ່? ລັດຖະບານແຕ່ລະລັດຖະບານມີເປົ້າໝາຍອັນດຽວກັນ ພີ່ນ້ອງ. ຈະພັກໃດກໍແລ້ວແຕ່ ເດໂມແຄຣັດ ຫຼືວ່າເຣພັບບລິກັນ ກໍອັນດຽວກັນ. ເຂົາຈະຕ້ອງເປົ້າໝາຍຍີ່ປຸ່ນ ເກົາຫຼີໃຕ້ ເກົາຫຼີເໜືອ ເກົາຫຼີໃຕ້ ຟີລິບປິນ ໄທແລນ ນີ້ ມັນຢູ່ບ່ອນນີ້. ມີແຕ່ຄົນໂງ່ທີ່ວ່າຈີນມັນຄື ມັນດີ ແຕ່ເບື້ອງຫຼັງຄືສັດຕູຂອງໄທໂດຍຕົງຄັບ. ໃຊ່ຄັບ ແນ່ນອນ ແນ່ນອນ ລຸງກໍວ່າຢ່າງນັ້ນແຫຼະ. ແຕ່ຄົນບາງຄົນນະ ຄົນບາງຄົນນະ ເຂົາຊອບ ເຂົາສະໜັບສະໜູນ ເຂົາຕົບມືພື້ຜ້າ ເຂົາສະໜັບສະໜູນປູຕິນໂດຍຕົງ ອີໜ້າແຫຼມນັ້ນແຫຼະ. ເຫັນຕົວການໂລດ ນັກຂ່າວໜ້າແຫຼມອອກຂ້າງ ອອກໜ້າອອກຕາສະໜັບສະໜູນຣັດເຊຍໂດຍຕົງເລີຍ. ເຫັນບໍ່? ໃຊ່ ເສລີພາບນະທຳໄດ້ ແຕ່ວ່າປະເທດໄທທັງປະເທດຈະເອົານຳໄໝລະ? ຄົນແບບນີ້ຈະໃຫ້ໄປເປັນສື່ມວນຊົນໄໝລະ?